ဟယ်လိုမင်္ဂလာပါခင်ဗျာကျွန်တော်တို့ရဲ့မိသင်ကချန်နယ်ကနေပြန်လဲကြိုဆိုလိုက်ပါတယ်အခုတစ်ခါတင်ဆက်ပြီးမှာကတော့ဆရာကြီးဟိန်းနေစောရဲ့တစ်ဖက်စာဒုက္ခကြေပွင့်တဲတော်ပြီးဟောစဉ်ကြီးပဲဖြစ်ပါတယ်ခင်ဗျာဆက်လက်ကြည့်ရှုနားဆင်အားပေးသွားကြပါအောင်ခင်ဗျာကျွန်တော်ရဲ့မိသင်များအားလုံးမင်္ဂလာပါနော်ကျွန်တော်ရဲ့မိသင်များတွေအပတ်စဉ်တောက်ကြနေညနေ6နာရီမှာတင်ပေးနေကြဖြစ
ဒီနေ့ကျွန်တော်တို့ကတော့ဒီဒီဘက်ဒါဒုက္ခကြွဝင်တဲ့တော့ဟောတဲ့ဟိုခရိုင်းပတ်တိုင်းနေလို့ပဲပြည့်ပြည့်စုံတော့ဟောမပေးနိုင်ပါဘူးရိုက်ကူရေမလုံနိုင်ပါဘူးเนาะ ဒါပေမဲ့ကျွန်တော်ရဲ့ဒီတပတ်တာဒုက္ခကြွဝင်တဲ့တော့ဟောသနာစီစဉ်ကိုစောင့်မျှော်ကြည့်ရှုနေကြပြီးတော့အလုံးလောက်ကင်နေတဲ့ခုနှစ်ရက်သားသမီးတွေရှိပါတယ်သူတို့အတွက်ရည်ရွယ်ပြီးတော့ကောင်းမြတ်တဲ့နေကောင်းရမြတ်တွေเนาะအယောင်တွေကံကောင်းစေတဲ့အယောင်တွေလှူရမဲ့เนาะအလှူဒါနရရာလေးတွေကိုတော့ဒီမှာအချင်းချုပ်ပြီးတော့ပြောပြပေးမှာဖြစ်ပါတယ်เนาะအဲ့တော့ပထမဆုံးအနေနဲ့တနင်္ဂနွေသားသမီး
ခွန်အစားနှစ်စုံနှစ်စာခုနှစ်စုံစတဲ့နံပါတ်တွေချပြီးတော့ထိုးပါညစွာပြချင်းကိုတော့မြတ်ကြီးကိုနန်းကြီးတို့ကလူပူဇော်ပြီးတော့ဆူတောင်းပါအညံ့ခိုက်တွေပြပြပြီးတော့ကောင်းကျိုးလိုရာဆန္ဒရရှိသွားစေမှာဖြစ်ပါတယ်နော်အဲတနင်္လာသာသမီတွေအတွက်ကံကောင်းစေတဲ့အယောင်အဆွေနော်အဝါယောင်နဲ့အနဲ့ယောင်နဲ့ကောင်းပါတယ်ထီတို့ရာတွေကံသမဲတို့ရာတွေဝါသနာပါတယ်တနင်္လာသာသမီတွေရာ တော့ မာသာခုနဲ့စုံခုနဲ့စာ၅စုံစတဲ့နံပါတ်တွေရှားပြီးတော့ထိုးပါမြတ်စွာဘုရားရှင်ကိုရောမြတ်ကြီးကိုပေါင်းပေါင်းထောပတ်တုံ၅ချက်ကလူပူဇော်ပြီးတော့ဆုတောင်းပါအညံ့ခိုက်တွေပြပြပြီးတော့ကောင်းကျိုးလိုရာဆန္ဒရရှိသွားစေမှာဖြစ်ပါတယ်နော်ကြယ်အင်္ဂါသာသမီတွေအတွက်ကံကောင်းစေတဲ့အရာကတော့အပြာရောင်နဲ့အနီရောင်နဲ့ကောင်းပါတယ်ထီတို့ရာတွေကံသမဲတို့ရာဝါသနာပါတယ်အင်္ဂါသာသမီတွေအတွက်၆စာ၃စုံ
อันนี้ใครเดี๋ยวไปบ้าไปเดี๋ยวกางโจลอยาสันนะยาสีตัวเดียมาพิบาร์เลยแกบอกเราอุตส่าห์ทำไม่ได้ด้วยแกกางโจลอยาอันนี้ยาวเนี่ยนิยมยาวเนี่ยกางมาเลยที่เราได้กันทำไมตัวเดียวว่าต้องมาบาร์เลยบอกเราอุตส่าห์ทำไม่ได้สวยเนาะเจ้าสาวต้องส่งต้องสาวเจ้าส่งสาวเดี๋ยวนับไปเดี๋ยวชาวบ้านทั่วไปยังจะไปยังกูรำยังจีโอสมุสางาคุกัลลูบูซาบิดาสุดามาอันนี้ใครเดี๋ยวไปบ้าไปเดี๋ยวกางโจลอยาสันนะ ยาสีตัวเดียมาพิบาร์เลยจากอะไรตัวนี้เดี๋ยวแกงงงเดี๋ยวยามาสวยเนาะอับชูยาวเนี่ยเสียงยาวเนี่ยแกงงงเดี๋ยวกาลาดิพิบาร์เลยไอ้ตัวจ้าจิงก็กินได้ชีเดียกาอับชูยาวเนี่ยเวบ้าเสียงยาวเนี่ยเวบ้าเนาะเอาที่รู้อะไรกันนะแม่ตัวนี้ว่าต้องมาบาร์เลยจากอะไรตัวนี้เดี๋ยวเนี่ยซาเลโซเลซานี่ต้องซาเลนับไปเดี๋ยวชาวบ้านทั่วไป เนี่ยสาวเจ้าจิงก็รำยาจิโอเล็บเพย์จะคุยเนี่ยเกี่ยมหนึ่งเช่นเนี่ยแกลูบูซาบิดาสุดามาอันนี้ใครเดี๋ยวไปบ้าไปดูกางโจลอยาสันนะยาสีตัวที่มาพิบาร์เลยตาจ้าตาดมีมีอะไรด้วยแกงงงเดี๋ยวไอ้ยองงาโรนิโนยองเนี่ยว่ายองเนี่ยกามาเลยที่ดูอะไรกันนั่นไม่ดูอะไรว่าต้องมาบาร์เลยตาจ้าตาดมีเดี๋ยวส่วนต้องสั่งงาโซงาซาต้องส่งสารเนี่ยไม่ได้ชาวบ้านทั่วไปเนี่ยสาวเจ้าจิงก็รำยาจิโอโมหิงค่ะจะบุเอโบเนาะแกลูบู
ကျောင်းသားတွေမှာဖြစ်ပါတယ်။စနေသားသမီးတွေအတွက်ကံကောင်းစေတဲ့အရာဝန်ဆိုရင်တော့အစိမ်းရောင်နဲ့ပြာရောင်နဲ့ကောင်းပါတယ်။ထီတို့ရာတွေကံသမဲထို့ရာတွေကိုဝါသနာပါတယ်။စနေသားသမီးတွေဆိုရင်၄၆ဆုံး၆၄ဆုံးစတဲ့နံပါတ်တွေချပြီးတော့ထို့ပါ။မြတ်စွာဘုရားရှင်ကိုတော့မြတ်ကြီးကိုတရားကလူပူဇော်ပြီးတော့ဆုတောင်းမှာပါနော်။တရားကိုကျိုးကံများလေးတွေမှာထည့်မယ်ကလူပူဇော်ပြီးတော့ဆုတောင်းမှာအញ្ញံ
ကျွန်တော်ရဲ့ဒီကနေ့ဒီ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 နေ့ဒ
Dringjo labi ni Dringjo kala temeyama jono baiwani video bini mire kaisa rilebe yebaini nata bari no nasaya ni map jam video leka mame nasaya ni jama ponte java nasaya ni jama baiwani video sabu java no kealo minglawa jitu temare tatawa.